ຊິລອບສັງຫານບັກສີ. ບັກສີຕ້ອງລີ້ຢູ່ດຽວນີ້ນະ. ບັກສີໄປທາງໃດກໍຕ້ອງລະມັດລະວັງ. ທະຫານບໍ່ໄວ້ໃຈນັກການເມືອງ, ນັກການເມືອງບໍ່ໄວ້ໃຈທະຫານໃນເມືອງຈີນ. ເກີດເປັນບັນຫາໃຫຍ່ທີ່ສຸດໃນປັດຈຸບັນນີ້. ສະບາຍດີເສລີປະຊາ. ກອງທັບແຕກຄໍກັບການເມືອງ. ທະຫານລະແວງນັກການເມືອງ, ນັກການເມືອງລະແວງທະຫານ ໃນຈີນປັດຈຸບັນນີ້. ແມ່ນໃຜວ່າບໍ່ມີສຽງ? ຂຽນບອກລາວແດ່ເດີ, ເພາະວ່າລາວວ່າບໍ່ມີສຽງຫັ້ນນະ. ໃຫ້ລາວຣີສຕາດ ຄັນລາວບໍ່ມີສຽງເດີ. ນີ້ ອັນນີ້ແຫຼະພີ່ນ້ອງ, ເລື່ອງປະເທດຈີນໃນປັດຈຸບັນນີ້. ທຳໄມທະຫານໄມ່ໄວ້ໃຈສີຈິ້ນຜິງ? ໄມ່ໃຊ່ທະຫານໄມ່ໄວ້ໃຈສີຈິ້ນຜິງ, ແມ່ນສີຈິ້ນຜິງໄມ່ໄວ້ໃຈທະຫານ, ເພາະວ່າຢາກຢູ່ໃນອຳນາດໄປຕະຫຼອດຊີວິດ, ຢາກເປັນພະເຈົ້າ. ສີຈິ້ນຜິງບ້າອຳນາດ, ລົງຈາກອຳນາດບໍ່ໄດ້, ຂໍຕາຍໃນອຳນາດ. ແລ້ວກໍຕັ້ງຂໍ້ປະເດັນສັງຂາກັບທະຫານ, ຢ້ານເຂົາບໍ່ຟັງຄວາມ. ສັ່ງເຂົາໄປຍຶດໄຕ້ຫວັນກໍບໍ່ ເຂົາກໍບໍ່ໄປ, ເຂົາວ່າສູ້ອາເມລິກາບໍ່ໄດ້ ໄປຍຶດໄຕ້ຫວັນ. ນາຍພົນສາງບອກວ່າໄປຍຶດໄຕ້ຫວັນເຮົາຕາຍໂລດ, ເພາະອາເມລິກາເຂົາຕັ້ງ ເຂົາຮ່ວມມືກັນກັບເກົາຫຼີໃຕ້, ເຂົາຮ່ວມມືກັບຍີ່ປຸ່ນ, ເຂົາຮ່ວມມືກັບຟີລິບປິນ, ເຂົາປິດລ້ອມຈີນໝົດແລ້ວ. ນ້ຳມັນເຂົາກໍປິດແລ້ວ, ເຂົາປິດນ້ຳມັນຈາກອີຣານ, ເຂົາປິດຊ່ອງແຄບມາລາກາ. ຈີນຕາຍໂລດ, ໄປທາງໃດບໍ່ໄດ້. ນີ້ ໄມ່ໃຊ່ທະຫານໄມ່ພໍໃຈ, ທະຫານເຂົາທຳໄມ່ໄດ້. ເຂົາບອກວ່າທຳໄມ່ໄດ້, ແຕ່ສີບອກວ່າທຳໄດ້, ກໍເລີຍລະແວງສົງໄສເຂົາວ່າເຂົາຕໍ່ຕ້ານເພິ່ນ. ນາຍພົນສາງເຂົາບອກວ່າ ອາວຸດຂອງເຮົາສູ້ອາເມລິກາບໍ່ໄດ້, ເພາະອາເມລິກາເຂົາມາຕັ້ງຖານທັບໃນຟີລິບປິນ, ແຕ່ກ່ອນມີເຈັດແຫ່ງ, ບັດນີ້ເພີ່ມຂຶ້ນອີກສີ່ແຫ່ງ. ຕັ້ງຖານທັບເດ້. ເປັນ 11 ແຫ່ງບາດນີ້. ທຸກເກາະທຸກດອນອ້ອມຈີນເບິດ, ມີແຕ່ປິ່ນປາຍປືນໄປຫາຈີນ. ຂອບໃຈຫຼາຍໆເດີ ຜູ້ອວຍພອນວັນເກີດມາເນາະ. Thank you, merci beaucoup. ທາງຫຼັງບ້ານອວຍພອນວັນເກີດມາ, ຂອບໃຈຫຼາຍໆເດີ. ດັ່ງນັ້ນພີ່ນ້ອງ, ຄວາມທະເຍີທະຍານຂອງຈີນ, ລືມວ່າອາເມລິກາໄດ້ຊ່ວຍເຫຼືອໂຕເອງ ຕັ້ງແຕ່ເຕີງສຽວຜິງຕັດສິນໃຈຄົບຄ້າກັບອາເມລິກາ ກໍຈະເລີນຂຶ້ນມາ, ຮັ່ງມີເປັນດີຂຶ້ນມາ, ແລ້ວຊິທໍລະຍົດເຂົາ, ໃສ່ຮ້າຍເຂົາ, ຊິທຳລາຍເຂົາ, ຢາກຂ້າເພິ່ນໂຕຕາຍ. ສີຈິ້ນຜິງເປັນແບບນັ້ນ. ແລ້ວກໍຊິໄປຍຶດປະເທດອື່ນ, ປະກາດເສັ້ນທາງສາຍໄໝ. ແຕ່ໃນທີ່ສຸດ ເສັ້ນທາງສາຍໄໝນະຂາດສະບັ້ນ. ຊິເອົາລາວ, ຊິເອົາຂະເໝນ, ຊິເອົາປະເທດໄທ, ຊິເອົາສິງກະໂປ. ປະເທດໄທກໍໄຫວພິບທັນ, ເຂົາກໍບໍ່ໃຫ້ເປັນ. ປະເທດສິງກະໂປກໍໄຫວພິບທັນ. ປະເທດລາວກໍຂະເຍີຂະຫຍ້າຢູ່, ຂະເໝນກໍຂະເຍີຂະຫຍ້າຢູ່. ຈີນໄປບໍ່ໄດ້, ໝົດເງິນ. ທຸ່ມເງິນໄປທາງນອກ, ທາງໃນຂາດເງິນ. ປະຊາຊົນອຶດຫິວ, ປະຊາຊົນຍາກແຄ້ນ, ບ້ານພັກບໍ່ມີ. ສ້າງເຮືອນຂຶ້ນມາແລ້ວກໍລົ້ມເຫຼວ, ບໍ່ມີຄົນໄປຢູ່. ເຮັດບໍ່ດີ, ບໍ່ໝັ້ນຄົງ, ເຮືອນທັບຕາຍ. ຍາມແຜ່ນດິນໄຫວ ເຮືອນລົ້ມທັບຕາຍ, ຄົນບໍ່ກ້າເຂົ້າໄປຢູ່ ແລະ ຂາຍບໍ່ອອກ. ບໍລິສັດເອເວີແກຣນນັ້ນກໍຫຼຸບທຶນ, ລົ້ມຈົມ, ເງິນທີ່ລັດເອົາໄປນັ້ນລົ້ມຈົມ. ຂອບໃຈທ່ານວຽງໄຊເນາະ. ນີ້ ແຕ່ອາເມລິການີ້ແຜນການເຂົາຍືນຍາວເດ້. ປະເທດທີ່ສະຫຼາດທີ່ສຸດໃນເຂດເອເຊຍຈະແມ່ນຟີລິບປິນ. ຕັ້ງແຕ່ໃຫ້ອາເມລິກາໄປຕັ້ງຖານທັບຢູ່ນັ້ນ ປະເທດຟີລິບປິນນີ້ດີຂຶ້ນຫຼາຍເຍອະ, ດີຂຶ້ນຕັ້ງເຍອະ. ນີ້ ໄດ້ຄ້າຂາຍກັບອາເມລິການັ້ນແຫຼະ ຈັ່ງມີຢູ່ມີກິນ ຈັ່ງຈະເລີນນະ. ແຕ່ວ່າປະເທດເຫຼົ່ານີ້ ເຂົາໄມ່ໄດ້ຮູ້ຈັກບຸນຄຸນນະ, ເຂົາໄມ່ຍອມຮັບນະ, ເຂົາບອກວ່າເຂົານັ້ນສ້າງສັງຄົມນິຍົມເດ້. ດັ່ງນັ້ນ ກຳກໍຕາມສະໜອງເຂົາຄືນ. ດຽວນີ້ສິນຄ້າທີ່ສົ່ງອອກມາອາເມລິການີ້ນະ ຖ້າເຂົາຈະບໍ່ເອົາກໍໄດ້, ເຂົາບໍ່ຊື້ກໍໄດ້. ຈີນບໍ່ສົ່ງລົດອອກມາຂາຍ, ຄົນອາເມລິກາ ຄົນການາດາກໍບໍ່ອຶດລົດຂີ່, ລົດຍີ່ປຸ່ນ ລົດອາເມລິກາ ລົດເຢຍລະມັນ ບໍ່ອຶດ, ບໍ່ໄດ້ອຶດລົດຂີ່. ເລື່ອງຈານ ເລື່ອງຈອກ ອັນຂອງກິນ ອັນນັ້ນ ສຳລວຍນີ້ນະ ອາເມລິກາ ການາດາ ເຂົາຊື້ໃຫ້ເຈົ້າເພື່ອວ່າແລກປ່ຽນສິນຄ້າເຈົ້າຊື່ໆໄດ໋. ຖ້າເຂົາບໍ່ຊື້ ເຂົາກໍເຮັດເປັນ, ເຂົາເຮັດເປັນ, ເຂົາບໍ່ຈຳເປັນ. ເຫັນບໍ່ລະ? ແລະຈີນເພິ່ນຄິດວ່າຖ້າບໍ່ຊື້ຈາກເພິ່ນລະ ຄົນອາເມລິກາ ຄົນການາດາ ເຂົາຊິຕາຍ. ເພິ່ນຄິດຈັ່ງຊັ້ນ. ດັ່ງນັ້ນ ປະເທດທີ່ສະຫຼາດກວ່າໝູ່ໃນເອເຊຍນັ້ນ ແມ່ນຟີລິບປິນ. ແມ່ນຟີລິບປິນ ເຂົ້າຂ້າງຖືກຕ້ອງ. ນີ້ ດັ່ງນັ້ນ ຍີ່ປຸ່ນ ຖາມວ່າຍີ່ປຸ່ນ ເຂົາຊິນອນນິ່ງດູດາຍຢູ່ບໍ່? ເຂົາບໍ່ນອນນິ່ງດູດາຍ, ເຂົາຮ່ວມມືເຕັມຮ້ອຍກັບອາເມລິກາ. ຍີ່ປຸ່ນ ອາເມລິກາຈັບມືກັນແໜ້ນ, ຟີລິບປິນຈັບມືກັນແໜ້ນ. ທີ່ຍັງງົງງັງຢູ່ ກໍຄືປະເທດໄທ. ບັກສົນທິເວົ້າວ່າຈັ່ງໃດ? ເວົ້າວ່າ ຖ້າເທ່ງໄດ້ເປັນນາຍົກ ມັນຈະເອົາປະເທດໄທໄປຂາຍອາເມລິກາວ່າຊັ້ນ. ກູໄມ່ຍອມວ່າຊັ້ນ. ບັກສົນທິ ລິ້ມທອງກຸນເດ້ ເວົ້າແບບນັ້ນເດ້. ວ່າຄັນເທ່ງໄດ້ເປັນນາຍົກ ມັນຊິຂາຍປະເທດໄທໃຫ້ອາເມລິກາວ່າຊັ້ນ. ພີ່ນ້ອງກໍເຊື່ອໄໝ? ເຊື່ອຄວາມພູດຄຳຈາຂອງທ່ານປະຈຳ ນີ້ຄືບໍ່ລົງພັກການເມືອງເອງ? ສົນທິເປັນຫົວໜ້າພັກຕິ? ເປັນຫົວໜ້າພັກສີເຫຼືອງຕິ? ທຳໄມມັນໄມ່ເປັນລົງຫົວໜ້າພັກສີເຫຼືອງເລີຍ? ໄປເອົາຄົນຈາກເມືອງຈີນພຸ້ນມາໂຫວດໃຫ້, ເອົາຈີນສີເທົາກໍໄດ້ໂຫວດໃຫ້, ໃຫ້ເປັນນາຍົກສົນທິ. ນາຍົກສົນທິໄປດູໝິ່ນປະໝາດເຂົາວ່າ ຖ້າເຂົາໄດ້ເປັນແລ້ວ ເຂົາຊິຂາຍປະເທດໃຫ້ອາເມລິກາວ່າຊັ້ນ. ກູໄມ່ຍອມວ່າຊັ້ນ. ໂທ້ ປະເທດໄທເປັນຂອງສົນທິຄົນດຽວໄໝນີ້? ມີໃຜໄດ້ຍິນບໍ່ເລື່ອງນີ້ນະ? ຂ້າພະເຈົ້າໄດ້ຍິນສົນທິເວົ້າໄດ໋, ຄຸຍປັງໆໄດ໋. ສະບາຍດີນ້ອງຈັນທະວີ. ນາຍສົນທິພູດວ່າ ຖ້າພັກສີສົ້ມ ຖ້າພັກປະຊາຊົນໄດ້ເປັນລັດຖະບານ ມັນນີ້ແຫຼະຈະຂາຍປະເທດໄທໃຫ້ອາເມລິກາວ່າຊັ້ນ. ມັນເປັນຕາຫົວບໍ່? ມັນເປັນຕາຫົວນະ. ຄົນອັນນີ້ກໍໂງ່ດັກດານນະ, ມັນໂງ່ທີ່ສຸດ. ຂ້າພະເຈົ້າບອກວ່າມັນເປັນໄດໂນເສົານະ, ໝໍນີ້ມັນເປັນໄດໂນເສົາ. ມັນວາດພາບເອົາ ບອກວ່າຄົນອື່ນຈະເລວຊາມ, ຈະຂາຍປະເທດໃຫ້ອາເມລິກາ. ຂາຍໃຫ້ເຂົາກໍບໍ່ຊື້ດອກ ຫົວໜ້າສົນທິ. ເຂົາຈະຊື້ໄປທຳໄມ? ເຂົາຈະເອົາໄປທຳໄມ? ຄວາມເວົ້າຈັ່ງຊີ້ກໍຍັງຊິໃຊ້ໄດ້ຢູ່ຫວາ? ຄົນໄທທັງປະເທດກໍຍັງຈະເຊື່ອມັນຢູ່ຫວາ? ມັນບອກວ່າ ຖ້າສີສົ້ມໄດ້ເປັນລັດຖະບານ ມັນນີ້ແຫຼະຈະຂາຍປະເທດໃຫ້ອາເມລິກາວ່າຊັ້ນ. ມັນກໍເປັນຕາໜ່າຍເດ້ພີ່ນ້ອງ. ອາເມລິກາເຂົາຊິຊື້ໄປເຮັດຫຍັງປະເທດໄທນະ? ເຂົາແຄ່ຢາກຈະຮ່ວມມື, ເຂົາແຄ່ຢາກມີການພົວພັນທີ່ດີ ແມ່ນບໍ່ລະ? ຂ້າພະເຈົ້າຟັງແລ້ວ ຂ້າພະເຈົ້າກໍຫົວອັກໆໆຢູ່ໃນໃຈ. ຕາຍ ຄົນນີ້ນະ ມັນເອົາສະໝອງສ່ຽງໃດມາຄິດ? ຫຼືວ່າເລາະເລືອນໄປແລ້ວນະ? ສົງໄສເຖົ້າຫຼາຍເລາະເລືອນໄປແລ້ວ. ອາເມລິກາເຂົາຈະເອົາໄປທຳໄມເມືອງໄທນະ? ວ່າເຂົາຈະມາຊື້ເອົາເມືອງໄທ. ໂອ້ຍ ພີ່ນ້ອງເອີຍ, ອາເມລິກາເຂົາມັນຫຼາຍລັດ ມັນຫຼາຍເມືອງ. ອາເມລິກາເຂົາຈົນວ່າກວ້າງຂວາງ, ເຈົ້າກໍຍັງຢາກໄປຢູ່ເມືອງເຂົາ. ຂະໜາດຮຽນຈາກອາເມລິກາມານະ, ໄປເຈັບໄປແຄ້ນອະໄລກັບປະເທດອາເມລິກາເນາະ, ໄອ້ສົນທິນີ້ນະ. ໄມ່ເຂົ້າໃຈເລີຍ ໝໍນີ້ນະ. ອາຍຸເທົ່າໃດວະໝໍນີ້ນະ? ມັນຮຽນຈົບຈາກອາເມລິກາຕົວະ. ກໍໄດ້ຍິນແຕ່ສົນທິນີ້ລະເວົ້າ. ຄົນໄທນະ ເຂົາກໍມີຫົວໃຈ, ເຂົາກໍຮັກປະເທດຊາດບ້ານເມືອງ. ຊິແມ່ນພັກໃດກໍຕາມ, ເຂົາກໍມາຕາມລັດຖະທຳມະນູນ, ເຂົາຊິໄປຂາຍປະເທດໄປທຳໄມ? ໂອ້ ສົນທິເວົ້າວ່າຈີນຊ່ອຍປະເທດໄທຈັ່ງຈະເລີນ. ຜົມໄມ່ເຊື່ອນະຄັບ. ຄົນໄທເຂົາຈະເລີນ, ເຂົາມີເຂົ້ານ້ຳຊາມປາ, ເຂົາມີອາຫານຂາຍອອກໄປ. ຄົນໄທເຂົາທຳງານຂະຫຍັນ. ເຫັນບໍ່ລະ? ແຮງງານໄທມີຄຸນນະພາບ. ປະເທດໄທນີ້ຄ້າຂາຍ. ນີ້ບໍ່ແມ່ນວ່າຈະເລີນມາຈາກຈີນເດ້. ຈີນກໍກິນຈາກໄທໄດ້ແຕ່ກ່ອນເດ້. ສະໄໝກ່ອນ ຂ້າພະເຈົ້າເຫັນກັບຕາ 1970 1960 ຈີນອຶດເຂົ້າ. ໄອ້ສົນທິໄປຢູ່ໃສ? ໄປຢູ່ໃນຕອນນັ້ນ? ຮະ? ສົນທິໄປຢູ່ໃສຕອນນັ້ນ? ກໍຟັງຕິພີ່ນ້ອງ. ຕອນນັ້ນປະເທດຈີນອຶດເຂົ້າ, ແມ່ນປະເທດໄທຂາຍເຂົ້າໃຫ້ຈີນເດ້. ຈີນໃນອາເມລິກາມີຮອດ 21 ລ້ານພຸ້ນ. ເປັນຫຍັງ? ຖ້າວ່າອາເມລິກາບໍ່ດີ, ຄົນຈີນຈັ່ງຢາກມາຢູ່ອາເມລິກາ. ອໍ ເຂົາກົວອາເມລິກາຈະມາແຍ່ງຊາມເຂົ້າໃນໄທນະ. ເຂົາໄມ່ມາດອກຄັບ, ເຂົາແຄ່ມາທ່ຽວ. ອາເມລິກາເຂົາແຄ່ມາທ່ຽວນັ້ນແຫຼະ, ປະເທດໄທນະ ເຂົາໄມ່ມາແຍ່ງອະໄລດອກ. ນີ້ແຫຼະ ຟັງເອົາເດີພີ່ນ້ອງ, ແນວມັນບໍ່ຖືກ ຂ້າພະເຈົ້າກໍຕອບໂຕ້ໄດ໋. ໂຄສະນາເກີນຈິງ, ບິດເບືອນເກີນຈິງ ມັນກໍໜ້າຈະຕອບໂຕ້ນະ. ເປັນຕາຫົວຫັ້ນແຫຼະ. ມັນເວົ້າວ່າ ຖ້າເທ່ງເປັນນາຍົກວ່າຊັ້ນ, ແມ່ນຫຍັງ? ຫົວໜ້າພັກຂອງອັນສີແດງນີ້, ຫົວໜ້າພັກສີສົ້ມນີ້ນະ ຊື່ວ່າເທ່ງບໍ? ແຕ່ກ່ອນແມ່ນພິທາເນາະ. ຖ້າຜູ້ນີ້ໄດ້ນະ ມັນຊິຂາຍປະເທດໄທໃຫ້ອາເມລິກາວ່າຊັ້ນ. ຂ້າພະເຈົ້າງົມຫົວເລີຍ. ໄມ່ຮູ້ ມີແຕ່ແຜນການມັນຊິກິນນັ້ນຕິ. ແຕ່ທຳໄມສົນທິນີ້ພູດຢ່າງນີ້ ມືດມົນແປດດ້ານເລີຍ. ຂ້າພະເຈົ້າກໍວ່າຄົນໄທເຂົາບໍ່ເຊື່ອດອກ. ເພາະຄົນໄທນີ້ ດຽວນີ້ເຂົາກໍມີສື່ສານ, ຟັງຂ່າວກັນທຸກບ້ານທຸກເມືອງ. ເຂົາບໍ່ເຊື່ອດອກ. ແຕ່ກີ້ເຄີຍຟັງລາວຢູ່, ດຽວນີ້ໜ້າຍັງບໍ່ຢາກເຫັນ. ແມ່ນ.